ສະບາຍດີໝົດສູ່ຜູ້ສູ່ຄົນ ໂອນກໍມາຊື້ລູກຊີ້ນພີ່ນ້ອງ ປະຮ້ານໄວ້ໃຫ້ເອື້ອຍມົນກັບລຸງເພັດເບິ່ງ ໃຫ້ນ້ອງບອນເບິ່ງພີ່ນ້ອງ ແລ່ນມາຊື້ເອົາ 3 ໂລ ໄປໄວ້ຂາຍມື້ອື່ນ. ມາແວະຊື້ກະແລັມກະໄດ້ແຕ່ຈອກດຽວພີ່ນ້ອງເອີຍ ບໍ່ໄດ້ຮອດສອງຈອກຊ້ຳ ວ່າຊິໄປໃຫ້ນ້ອງບອນ ເພາະວ່າມັນໝົດຈອກສຸດທ້າຍ ຍັງແຕ່ຈອກດຽວນີ້ເພິ່ນວ່າ ໄດ້ຈອກດຽວ. ຮ້ານນີ້ມັນໝົດພີ່ນ້ອງເອີຍ ພໍດີໄດ້ຈອກດຽວ ພໍດີໝົດເລີຍ. ໂອນກໍເລີຍຊິແລ່ນລົດໄປຊື້ຮ້ານນະ ລອງເບິ່ງ ຊື້ໃຫ້ນ້ອງບອນ ມີແຕ່ວ່າອ້າຍ ມີແຕ່ນ້ອງກິນ ອ້າຍເພິ່ນບໍ່ໄດ້ກິນ ເພາະວ່າຊື້ໃຫ້ອ້າຍພີ່ນ້ອງເອີຍ. ໂນ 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 ໂນເດີ ໂນເດີ ມາເດີ ຊື້ກະແລັມແດ່ ກະແລັມແດ່. ໂອ້ ເບິ່ງນີ້ເນາະ ເອົາແບບໃດວະ ເອົາແບບນີ້ກໍໄດ້ ເອົາແບບນີ້ ຈອກໜຶ່ງ. ຢູ່ນີ້ຍັງບໍ່ໝົດພີ່ນ້ອງເອີຍ ກິນຮ້ານໜຶ່ງ ມານັ່ງກິນຮ້ານໜຶ່ງ ເປື້ອນໝົດລະບອນເອີຍ ໂຕເອີຍມຶງ. ເຊັດນີ້ ເຊັດ ຈັກຄວາມແດ່ ເຊັດ ກິນດີໆ ເຮັດດີໆ. ແລ້ວແຫຼະເນາະ ໂດຍ ມາໄດ້ຫຼອກຢູ່ ເກັບໃຈຫຼາຍໆ ໄດ້ແລ້ວໄປຝາກນ້ອງບອນພີ່ນ້ອງ. ໄປໄດ້ ເມືອໄດ້ ເມືອ ເມືອ. ມາພີ່ນ້ອງ ບັດນີ້ມາຮອດເຮືອນແລ້ວ ມາກິນຕຳນະພີ່ນ້ອງເດີ ຕຳກຸ້ງສົດ ພີ່ລ້ຽມຈັດໃຫ້ບ່າວເຕ້. ສະບາຍດີພີ່ນ້ອງ ສະບາຍດີ. ສະບາຍດີ ສະບາຍດີ. ກິນເຂົ້າພີ່ນ້ອງ ກິນເຂົ້າ. ຊື້ລູກຊີ້ນມາພີ່ນ້ອງ ຄົນກໍໄດ້. ສະບາຍດີເດີ ກິນບໍ່ໄດ້ຕິ? ກິນແລ້ວ ທ້າວອໍໂຕ້ກໍກິນແລ້ວ ທ້າວບອນກໍກິນແລ້ວ ໄປກິນປີ້ງໄສ້. ບອນນະ ແມ່ຊື້ໃຫ້ລູກ. ອ້າຍໄດ້ກິນ ນ້ອງກໍຕ້ອງໄດ້ກິນ. ໄດ້ກິນຕຳເນາະ. ມື້ວານນີ້ມັນໝົດອໍເດີມົນ ພີ່ນ້ອງກໍເລີຍບໍ່ໄດ້ກິນ. ມາພໍດີເດີພີ່ນ້ອງ ຫິວເຂົ້າ ເຮັດວຽກ ໂອ້ ກິນ. ຄັບ. ຄັບ. ມື້ນັ້ນຂ້ອຍກິນນຳເຈົ້າ ເອັຟຊີວ່າ ກິນທັງວັນແລ້ວຍັງມາກິນນຳຜົວອີກ. ອ້າວ ເຮັດໄດ້ແຕ່ຜົວເອີ້ນມາກິນ ກິນນຳຂ້ອຍແດ່ ກິນນຳຜົວ ພີ່ນ້ອງເອີຍ. ກິນກັບໄຂ່ລູກແດ່ແລ້ວ ໄຂ່ລູກລຽມ. ຄັບ. ຂອບໃຈພີ່ລຽມຫຼາຍໆເດີ. ບໍ່ຈຸ່ມບໍ່ເຈັງ ຍັງບໍ່ທັນໄດ້ເກັບຮ້ານເຂົ້າມາເດີພີ່ນ້ອງເດີ ຍັງຂາຍຢູ່ ຂາຍຂອງຢູ່ ອອກໄປນີ້ຊິເກັບລະ ເກັບຮ້ານລະ ມີຮ້ານຕຳຊີ້ນນີ້ ລອງໄປຊື້ຕູໄກ່ມື້ອື່ນ ສາມຖົງມື້ອື່ນ. ຕູໄກ່ສາມຖົງນະຄະ. ກຸ້ງລາວຄັກເນາະ. ກຸ້ງລາວ ມາຫາແຕ່ໂຕສົດໆ ແລ້ວມັນ ມັນຊິຫວານ ມັນຊິແບບ ແມ່ ກຸ້ງ ແມ່ ລຸງເພັດເອົາໃສ່ສາກ ໃສ່ສາກໄອໂຟນບໍ່? ລາວໃຫ້ບໍ່? ມັນມີສາມໂມ ມັນສາກບໍ່ຢາກເຂົ້າ. ມັນສາກບໍ່ຢາກເຕັມ. ລາວເອົາໃຫ້ ເຈົ້າເຮັດແນວໃດເອົານຳລາວ? ຂອບໃຈ ຂອບໃຈບໍ່? ແຊບບໍ່ເຮີ້ຍປີ? ແຊບເບິດ. ມົນລາວຕຳແຊບໃດ໋. ແຊບ. ກິນປີ້ງໝູແລ້ວໄປຮ້ອງໄຫ້ຜົວກິນ. ກິນເບິດດອກ ມື້ກໍເອົາໄປ ທຸກມື້ກໍຢາກໄປຫຍັງຈ້າ ທຸກມື້ກໍຢາກໄປຫຍັງ. ຮະ? ເຂົາກິນກັບຫຍັງໃສ່ຢູ່ບໍ່ໄດ້ວຽກ? ບໍ່ຈື່ເວັ້ນໄດ້ກິນຈັງຫວະ. ມີຮອດແນວນີ້. ຮະ? ມີຮອດແນວນີ້. ແມ່ເຖົ້ານ້ອຍຖືກລອດເຕີຣີ ຊື້ໃບດຽວກໍຖືກເລີຍ ຖືກອັນນັ້ນ ທ້າຍສອງໂຕ ລອດເຕີຣີ ກຸ້ງ ກຸ້ງສົດແຊບເນາະພີ່ນ້ອງ. ທີແລກຂ້ອຍຊິແບບເອົາຕຳເຂົ້າໂພດກຸ້ງສົດໃຫ້ ພັດມັນບໍ່ມີເຂົ້າໂພດ ເຂົ້າໂພດໝົດ. ໂອ້ຍ ຄັນລິ້ນລະບັດນີ້. ພໍດີເລີຍ ອາບນ້ຳເລີຍ. ເອົາເຫັດລົງໄປ. ເອົາເລີຍ. ເອົາເຂົ້າຕູ້ໄວ້ໃຫ້ແມ່ໄດ້ບ່ອນເດີ. ເອົາໂລດນະ. ມາເຮັດ ມາໄປກິນ ໃຈ ເດີເກັບເຄື່ອງ ຂໍແລ້ວໄປ ຍ່າງນີ້ຄົນລະວ່າ. ເຂົາບໍ່ ເຂົາບໍ່ ຢາກອອກໄປນີ້ແຫຼະ ຈຶ່ງຊິໄປຫາກິນ ກິນປີ້ງກິນຈາກ. ແຕ່ມື້ມັນຕ້ອງມາຕອນແລງໃສ່ໄຟ ມັນຕ້ອງບໍ່ມືເຮືອນນະ ເຮືອນຕົວ. ປວດເຂົ້າ ເຈັບເຂົ້າ. ເລີກ. ກິນແຊບບໍ່ລູກ? ແມ່ຊື້ໃຫ້ກິນແມ່ນບໍ່? ຖ້າແມ່ນັ້ນແມ່ກໍຊື້ໃຫ້ກິນ ນັ້ນແຫຼະແມ່ເວົ້າ ຟັງຄວາມ ຈື່ແດ່ ແມ່ບອກແມ່ສອນນະ. ເຂົາວ່າໄປປາກເຊເນາະ. ມື້ອື່ນພຸ້ນຕິ ລາວຊິມາສົ່ງລູກສາວລາວ. ກິນລູກ ຕັກກິນ ຕັກກິນໂລດ. ເຜັດ. ແລ້ວຂ້າວອາບນ້ຳເລີຍ. ຜູ້ຊາຍສາມຄົນເຮືອນຫຼັງນີ້ ຜູ້ຍິງມີແຕ່ຂ້ອຍຜູ້ດຽວພີ່ນ້ອງ. ຂ້ອຍນີ້ໝານແຕ່ຜູ້ຊາຍ ຂ້ອຍນີ້. ບ້ານ ເສື້ອແດງມອງ ອາບນ້ຳ ມອງເສື້ອດຳຄືພໍ່.ກິນແລ້ວກໍອອກໄປ ແລ້ວກໍເກັບຮ້ານ ຈະໄປນັ່ງຫຼິ້ນນຳຊຸເພິ່ນດອກ ພີ່ນ້ອງເມື່ອຍ ເພ ຍ ມາຊິມານັ່ງສຽບລູກຊີ້ນເມຍນະ ມື້ອື່ນຢູ່ ເອົາຕູດໄກ່ມາໝັກ ມື້ອື່ນຕູດໄກ່ມາໝັກ ສຽບຈ່ອຍເນາະ. ຂອບມຸກຂອບໃຈພີ່ຫຼຽມຫຼາຍໆເດີ ພີ່ຫຼຽມກໍໄດ້ຊ່ອຍຕະຫຼອດ ພີ່ນ້ອງເອີຍ ເພິ່ນກໍໄດ້ອຸດໜູນຕະຫຼອດ ອຸດໜູນຈາກຜູ້ນັ້ນຜູ້ນີ້ມາໃຫ້ກິນນຳແດ່ ອຸດໜູນຕົວເອງແດ່. ຂອບໃຈຫຼາຍໆ. ໂອນຊື້ອັນໃໝ່ ບໍ່ເຮັດ ບໍ່ເຮັດ ໂນ ມັນດອກ ອັນນັ້ນດອກ ບໍ່ໄດ້ເປື້ອນດອກ. ໃຫ້ ມັນບໍ່ຢາກໄດ້ ຢາກບໍ່ເຂົ້າ. ເອົາໄປໃສ່ຖົງແດງມ້ຽນ ໂທລະສັບ ເອົາໄປໃສ່ຖົງແດງມ້ຽນ. ສະບາຍດີປ້າລຸງ ແມ່ນ້ອງມ່ອນເກັບເຄື່ອງເຂົ້າເດີປ້າລຸງ ແມ່ນ້ອງມ່ອນກໍຊິມາປັດບ່ອນແມ່ນ້ອງມ່ອນຂາຍເດີປ້າລຸງ. ໃສ່ແພັກນະ ມັນຈັ່ງອັນນັ້ນ ເຫັນ. ໄປທອງ ຢ່ານະ ເຮົາຂົນເອງດອກ ໄປແລ້ວ ຈະມີຫຍັງເຮົາຖືກັບໄປເນາະ. ມັນເອົາມາກໍເອົາກໍ ພາໝໍ້ ລອງເກັບພາໝໍ້ເຂົາເດີ ເກັບພາໝໍ້ ເກັບພາໝໍ້. ແມ່ນລາວແລ້ວລະແລ້ວ. ມາຮອດເຮືອນແລ້ວພີ່ນ້ອງເອີຍ ເກັບເຄື່ອງເກັບຂອງ ທຳຄວາມສະອາດແລ້ວຮຽບຮ້ອຍແລ້ວ ເມື່ອຍເພຍພີ່ນ້ອງເອີຍ ອົນກໍໄດ້ ຂໍອັນພັກຜ່ອນກ່ອນພີ່ນ້ອງເອີຍ ພັກຜ່ອນຢຽດແອວສັກພັກເນາະພີ່ນ້ອງເນາະ ຊິໄປຈ້ຳລູກຊີ້ນພີ່ນ້ອງ ຈ້ຳລູກຊີ້ນມ້ຽນ ແລ້ວຮຽບຮ້ອຍ ມີແຕ່ວ່າມື້ອື່ນຄົນກໍຊິເຮັດແຈ່ວຂີງແດ່ ຊິໄປຈ້ຳລູກຊີ້ນມ້ຽນ ແລ້ວກໍຊິໄປເຮັດແຈ່ວຂີງ. ມື້ອື່ນມີແຕ່ຄົນຊິຊື້ຫົວໃຈມາຈ້ຳຂາຍ ແລ້ວກໍໝູ ຕູດໄກ່ ມື້ອື່ນເນາະພີ່ນ້ອງເນາະ ເພາະວ່າຄົນຊິຕັດເອັນອອກເນາະພີ່ນ້ອງເນາະ. ເອັນນີ້ຕັດອອກ ບໍ່ໄດ້ເອົາມາຂາຍແລ້ວ. ຊິມີຕູດໄກ່ ລູກຊີ້ນ ຈ້ຳຫົວໃຈ ແລ້ວກະປີ້ງໝູເນາະພີ່ນ້ອງເນາະ ສີ່ເມນູ. ທີແລກວ່າຊິເອົາຮອດດອກນຳພີ່ນ້ອງເອີຍ ສັງເກດຮອດດອກມັນບໍ່ຄ່ອຍໄດ້ຂາຍເລີຍແຫຼະພີ່ນ້ອງເອີຍ. ຄັນຢາກໄດ້ຂາຍກໍໄດ້ຂາຍສັກຫ້າໄມ້ຫົກໄມ້ແບບຊີ້ ແບບມັນຕ້ອງໄດ້ສອງສາມມື້ບາດນີ້ ແຕ່ຮອດດອກມັນພັດເປັນຂອງທີ່ແບບເສຍໄວບາດນີ້. ກັບໜຶ່ງມານະ ຄົນກໍເລີຍຢ່າ ກັບໜຶ່ງມາມີຄົນຕິແລ້ວ ເຮົາບໍ່ຢາກເອົາມາຂາຍພີ່ນ້ອງເອີຍ. ຮອດດອກເນາະ ມີແຕ່ເອົາລູກຊີ້ນແຊບນີ້ແຫຼະ ສີ່ຢ່າງນີ້ແຫຼະກໍພໍໂອເຄແລ້ວພີ່ນ້ອງເອີຍ. ມັນເມື່ອຍພີ່ນ້ອງເອີຍ ລູກກໍຢາກເອົາ ຂອງກິນກໍຢາກເຮັດ ຂາຍເຄື່ອງກໍຢາກຂາຍ ວຽກເຮືອນວຽກຊານ ເສື້ອຜົງເສື້ອຜ້າກໍຢາກຊັກເນາະພີ່ນ້ອງເນາະ. ຄັນວ່າມັນມີຄົນເອົາລູກເອົາເຕົ້າໃຫ້ນະ ວຽກເຮືອນວຽກຊານກໍມີຄົນເຮັດໃຫ້ຢູ່ພີ່ນ້ອງເອີຍ. ເພາະຢາກເອົາມາຂາຍ ຕີນໄກ່ນີ້ກໍຊິເອົາມາປີ້ງຂາຍ ຕີນໄກ່ປີ້ງຂາຍ ແລ້ວກໍຊິກຶນໄກ່ຫັ້ນກໍຊິເອົາມາປີ້ງຂາຍເນາະພີ່ນ້ອງເນາະ. ກໍຄິດຢູ່ມື້ນັ້ນກໍຢາກເອົາມາຂາຍກຶນໄກ່ຫັ້ນນະ ເອົາມາປີ້ງຂາຍ ເປັນຫົວໃຈໄກ່ ຕັບໄກ່ຈັ່ງຊີ້ ກໍເຮັດຫຼາຍໆຢ່າງ ແຕ່ວ່າມັນ ສ່ຳນີ້ມັນກໍບໍ່ໄຫວແລ້ວ ເມື່ອຍເນາະພີ່ນ້ອງເນາະ. ປິ່ນໜ້າປິ່ນຫຼັງ ເຮົາຄົນດຽວຫັ້ນນະ ຄັນແຍກຮ່າງໄດ້ ໂອ້ນກໍຢາກເຮັດຫຼາຍໆ ພີ່ນ້ອງເອີຍ ເຮັດເມນູຫຼາຍໆຂາຍ ປີ້ງເປັດປີ້ງໄກ່ໄປພຸ້ນແຫຼະພີ່ນ້ອງເອີຍ. ຂາຍໄປສ່ຳນີ້ລະພີ່ນ້ອງເອີຍ ລູກຄ້າເຮົາມັນກະບໍ່ໄດ້ຫຼາຍປານໃດເນາະພີ່ນ້ອງເນາະ ພໍແຕ່ຂາຍດີສຸດກະປະມານ 300 ກວ່າບາດ 200 ກວ່າບາດ. ຄົນທີ່ຜ່ານໄປຜ່ານມາບໍ່ໄດ້ປະໝາດເດີພີ່ນ້ອງເດີ ສາທຸ. ສ່ວນມາກກໍໄດ້ແຕ່ອໍເດີນຳ FC ນຳຜູ້ຫຼັກຜູ້ໃຫຍ່ເພິ່ນພີ່ນ້ອງເອີຍ. ເປັນເພິ່ນຊ່ວຍອຸດໜູນໃຫ້ເນາະ ກໍໄດ້ຂາຍພີ່ນ້ອງເອີຍ. ຄລິບນີ້ກໍລາແລ້ວພີ່ນ້ອງ ພໍ້ກັນຄລິບໜ້າເດີ ສະບາຍດີພີ່ນ້ອງ ບາຍບາຍ.